ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་མདང་ནང་ཞག་དང་ཙོགས་ལ་དེ་ནས་ག་ཁེ་ཏེ་ནང་ང་དང་ནང་པ་སངས་རྒྱས་པའི་ཆོས་ལ་བརྟེན། ག་དེ་ན་ཡང་ད་དུས་དང་རྣམ་པ་ཀུན་ཏུ་ཆོས་ལ་ཐོས་པ་དང་བསམ་པ་དང་སྒོམ་པ་མཛད་དེ་བཞུགས་ཏེ་ཡོད་མཁན་ནི་གསན་མཁན་མི་མང་ལྷན་རྒྱས་ཚང་མས་ད་ང་དང་ཚང་མས་མཁྱེན་དགོས་ཤེས་ཤིག་ཅི་ནོག་ཞུ་ན། ག་ང་དང་ནང་པ་སངས་རྒྱས་པའི་ཆོས་ཚུལ་པོ་ཁེ་ཏེ་ནང་ཆོས་ཚུལ་གཞན་དང་མི་འདྲ་བ་འདྲ་ཞིག། ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ནང་ག་ཆོས་ག་ཁེ་ཏེ་ནང་ཧ་ལེ། འོ་དེ་ནས་ག་སྟོན་པ་གཞན་དང་མི་འདྲ་བ། ཆོས་སྟོན་པའི་སྟོན་པ་བོ་ཁེ་ཏེ་ནང་སྟོན་པ་གཞན་དང་མི་འདྲ་བ་ཞིག་ཡོད་མཁན་པོ་ང་དང་ཚང་མ་མཁྱེན་དགོས་ཤེས་པོ་མ་ཁག་ཅན་ཡིན་ཀྱག། འོ་ད་ཆོས་མང་པོ་ཆོས་ལུགས་མང་པོ་ཞིག་གི་ནང་ང་དང་ཅང་དཀའ་ངལ་བར་དོ་རྒྱབ་མི་དགོས་ཤེས། ཁོ་རང་ཡང་དཀོན་མཆོག་ཅིག་ཡོད་དེ་དེ་བོས་ཁེ་ཏེ་ན་ང་དང་འོ་ད་དེ་བོ་ཞིག་ཡང་ཞིང་ཁམས་ཙོགས་ཤིག་ག་ཁྲིད་དེ་ཁྱེར་ཅེས་ཡོད་མཁན་ནི་ཨི་ཟུག་རེ་ཡང་ང་དང་གསུངས་ཏེ་ཡོད་པ་སང་ན། འོ་ད་ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ནང་ང་དང་ཏུར་རྒྱུན་ན་བདག་ཉིད་བདག་གི་མགོན་ཡིན་གྱི། གཞན་ནི་སུ་ཞིག་མགོན་དུ་འགྱུར་གསུངས་ཏེ་འདུག་པ་ལེ། འོ་སོང་པ་སང་ན་རང་འོ་ད་ག་དམྱལ་བ་ཡི་དྭགས་དུད་འགྲོའི་ནང་ཁྲིད་དེ་ཁྱེར་མཁན་པོའང་ང་དང་རང་ཡིན་ཀྱག། རང་འོ་ད་དེ་ནས་ག་ཐར་པ་དང་ཐམས་ཅད་མཁྱེན་པའི་ལམ་ཁྲིད་དེ་ཁྱེར་མཁན་པོའང་ང་དང་རང་ཡིན་ཀྱག། འོ་ད་དེ་ག་ཟུག་ཡིན་ཀྱག་ཟེར་ན་པོ་ཅིག་འོ་ང་དང་རང་གི་ལག་པ་ཡོད་ཀྱག་མ་གཏོགས་གཞན་ཅིག་གིས་ང་དང་ག་ཁེ་ཏེ་ནང་འོ་ཐམས་ཅད་མཁྱེན་པའི་ལམ་ཁྲིད་ཅེས་ཟེར་ན་ཡང་འདྲ། འོ་ངན་སོང་དམྱལ་བ་ཡི་དྭགས་དུད་འགྲོའི་ནང་ཁྲིད་ཅེས་ཟེར་ན་ཡང་འདྲ། དེ་ཟུག་མེད་ཀྱག་གསུངས་ཏེ་ནོག། ད་དེ་མེད་ཀྱག་གསུང་དགོས་ཤེས་སི་དོན་དག་པོ་ཅི་ནོག་ཟེར་ན། ག་ཁེ་ཏེ་ན་ང་དང་ལས་རྒྱུ་འབྲས་ལ་བརྟེན་ཏེ་ཡོད་པ་སང་ན། འོ་རང་ཉིད་ཀྱིས་ལས་བཟང་པོ་ཞིག་བསགས་ཏེ་ཡོད་ན་དེ་རྣམ་སྨིན་གྱི་འབྲས་བུའམ། འོ་དེ་འབྲས་བུ་ཁེ་ཏེ་ན་རང་ཨ་འོ་དེ་ནས་ག་སྨིན་ཏེ་ཡོང་ཅེས། འོ་ད་རང་ཉིད་ཀྱིས་འོ་ལས་ངན་པ་ཞིག་བསགས་ཏེ་ཡོད་ན་དེ་ངན་པ་བོ་ངན་པའི་འབྲས་བུ་སྨིན་ཏེ་ཡོང་ཅེས། བཟང་པོ་བོ་ལ་བཟང་པོའི་འབྲས་བུ་སྨིན་ཏེ་ཡོང་ཅེས། དོན་དག་ལས་རྒྱུ་འབྲས་པོ་ཁེ་ཏེ་ན་མི་བསླུ་བ་ཡིན་ཀྱག། ལས་རྒྱུ་འབྲས་མི་བསླུ་བ་ཡིན་པ་སང་ན་དེ་ནས་ག་ལས་བཟང་པོ་དང་ངན་པ་བོ་ཁེ་ཏེ་ནང་སུའི་ཀ་རག་ལས་སེད་ཀྱག་ཟེར་ན། འོ་རང་ཉིད་ལ་རག་ལས་སེད་པ་སང་ན་དེ་རིང་ང་དང་ཨི་ཀ་ན་ཞུ་ཅེས་པོ་ཁེ་ཏེ་ན་གཙོ་བོ་དེ་ནས་བཅོམ་ལྡན་འདས་རང་ཉིད་ཀྱིས་འོ་དེ་ནས་མདོའི་ནང་ང་ཅི་གསུངས་ཏེ་ད་རུང་ཟེར་ན། ཐུབ་རྣམས་སྡིག་པ་ཆུ་ཡིས་མི་བཀྲུ་ཞིང་། འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ། ཉིད་ཀྱི་རྟོགས་པ་གཞན་ལ་སྤོ་མིན་ཏེ། ཆོས་ཉིད་བདེན་པ་བསྟན་པས་སྒྲོལ་བར་འགྱུར་གསུངས་ཏེ་ནོག། ད་དེའི་ཚིག་པོ་ཁེ་ཏེ་ན་ཧ་ཅང་རྩ་ཆེན་པོ་ཡིན་ཀྱག། ག་ཟུག་གི་ཟེར་ན། འོ་དེ་ནས་ག་ཁེ་ཏེ་ནང་སངས་རྒྱས་བཅོམ་ལྡན་འདས་མངོན་པར་རྫོགས་པ་སངས་རྒྱས་ཤེས་པོ་ཁེ་ཏེ་ནང་ང་དང་ང་ཆོས་སྟན་ན་ལ་ཡང་མེད་ན་ཆོས་སལ་ལ་ལ་ལམ་སྟོན་མཛད་ལ་ལ་སྐྱོད་དེན་ཀྱག་མ་གཏོགས། སངས་རྒྱས་བཅོམ་ལྡན་འདས་སིས་ང་དང་ཁེ་ཏེ་ནང་འོ་དེ་ནས་ག་ང་དང་དེ་ནས་འཁོར་བའི་ནང་ང་དག་ས་རང་ཕྱག་གིས་འཐེན་ཏེ་དེ་ངོ་ཞིག་ག་ཁྲིད་དེ་ཁྱེར་བཏང་ཅེས་ཤིག། ང་དང་སངས་རྒྱས་བཅོམ་ལྡན་འདས་སིས་ང་དང་སྡིག་པ་ཚང་མ་ཁེ་ཏེ་ནང་ཆུའི་ནང་ཁྲུས་ཏེ་དག་ས་རང་ཅང་མེད་མཁན་སྡིག་པ་ང་དང་བསགས། སངས་རྒྱས་སིས་ང་དང་ཁྲུས་བཏང་ཅེས་ཤིག་ཨི་ཟུག་ཤིག་ཡོད་མེད་ཀྱག་ལེ། ད་དེ་མེད་པ་སང་ན་དེ་རིང་འདི་ཀ་ན་ང་དང་ཅི་ཞུས་ཏེ་ནོག་ཟེར་ན། ཐུབ་རྣམས་ཟེར་ན་ཐུབ་པ་སངས་རྒྱས་བཅོམ་ལྡན་འདས་རྣམས་གསུངས་ཏེ་ནོག་ཧ་ལེ། མདོར་བསྡུ་ན་ཕྱོགས་བཅུ་སངས་རྒྱས་ཐམས་ཅད་ཀྱིས་གསུངས་ཏེ་ནོག། འགྲོ་བ་སེམས་ཅན་གྱི་འོ་སྡིག་པ་འོ་དེ་ནི་ཆུ་ཡིས་མི་བཀྲུ་ཞིང་ཟེར་མཁན་པོ་ཅིག། འོ་ང་དང་ངིས་ལས་ངན་པ་དང་སྡིག་པ་དང་བྱ་བ་ངན་པ་བསགས་ཏེ་བྱ་བ་ངན་པ་བཅོས་ཏེ། འོ་ད་ལས་མི་དགེ་བ་སྣ་ཚོགས་པ་ཞིག་བསགས་ཏེ་ཡོད་ན། དེའོ་སངས་རྒྱས་བཅོམ་ལྡན་འདས་ཀྱིས་ཆུ་ནང་ཁྲུས་ཏེ་དག་བཏང་ཅེས་ཤིག་དང་ཆུ་ནང་ཁྲུས་ཏེ་དག་ས་རང་མེད་མཁན་བཅོས་བཏང་ཉན་ཅེས་ཤིག་མི་འདུག་མོལ་ཏེ་ནོག། ད་དེ་ག་ཟུག་གི་མེད་པ་ནོག་ཟེར་ན། འོ་ད་ང་དང་སྡིག་པ་ང་དང་བསགས་ཏེ་ཡོད་ན། དེ་རྣམ་སྨིན་གྱི་འབྲས་བུ་ཁེ་ཏེ་ནང་འོ་ད་ང་དང་མྱོང་དགོས་ཟེར་པ་སང་ན་དེ་ང་དང་རང་ངི་ཀ་སྨིན་ཏེ་ཡོང་ང་ནོག་ལེ། འོ་སྨིན་ཏེ་ཡོང་བ་སང་ན་དེ་ན་ང་དང་སྡིག་པ་ང་དང་བསགས། དེ་ནི་ང་དང་སྡིག་པ་མང་ཐག་ཆོད་ཅིག་བཅོས་ཏེ་ན། འོ་ད་ཐོ་རས་སངས་རྒྱས་བཅོམ་ལྡན་འདས་སི་མདུན་ལ་སོང་སྟེ་འོ་ང་སྡིག་པ་མང་པོ་ཞིག་བཅོས་པིན་པ། འོ་ད་དེ་ནས་དེ་དག་ཐམས་ཅད་མེད་མཁན་མཛད་ཟེར་མཁན་པོ་ཅིག་དེ་བཅོ་ཉན་ན་མེད་ཀྱག་ལེ། གལ་ཏེ་དེ་ཟུག་བཅོ་ཉན་ཡོད་པིན་ན་སངས་རྒྱས་བཅོམ་ལྡན་འདས་སིས་འོ་དེ་ནས་ག་ཁེ་ཏེ་ནང་འོ་དམྱལ་བ་ཡི་དྭགས་དུད་འགྲོའི་གནས་ནང་ལ་ དེ་ནས་དག་ས་སྡུག་བསྔལ་མྱོང་བཞིན་པའི་འགྲོ་བ་སེམས་ཅན་རྣམས་འོ་དག་ས་རང་ཐར་པ་དང་ཐམས་ཅད་མཁྱེན་པའི་ལམ་མ་འོ་ཕིངས་ཏེ་མ་ན་ན་སྐད་ཅིག་གཅིག་ག་ཕིངས་ཏེ་དག་ས་རང་བདེ་མོ་ཞིག་ཁྱེར་བཏང་ན་འགྲིག་སྟེ་ནོག་པ། དེའོ་ཁྱེར་ཅེས་མེད་ཀྱག་ཨ་ལེ། འོ་སོང་པ་སང་ན་ད་དེའོ་ང་ཏང་ཅི་སོང་ཐུར་རྒྱུད་ན་ལས་རྒྱུ་འབྲས་ཀྱི་ནང་པ་སངས་རྒྱས་པའི་ཆོས་སི་ནང་ལས་རྒྱུ་འབྲས་པོ་ཁྱེད་རང་མང་སྟེ་ཡང་ཁག་ཅན་ཅིག་དང་རྩ་ཆེན་མོ་ཞིག་ཡིན་ཀྱག་ཨ་ལེ། ང་ཏང་ཐུར་རྒྱུད་ན་ཞུ་ཅ་མེད་ན་ལས་མ་བྱས་པ་དང་མི་འཕྲད། བྱས་པ་ཆུད་མི་ཟ་ཟེར་ཏེ། ལས་མ་བྱས་པ་དང་མི་འཕྲད་ཟེར་ན་དཔེར་ན་ང་ཏང་དག་ས་འོ་སྐྱིད་པོ་སྐྱིད་སྡུག་ག་ཟུག་ཞིག་བྱུང་ཡོད་ན་དེ་ལས་པོ་ཁྱེད་རང་སྔན་མ་ཞིག་ང་ཏང་བྱས་ཏེ་ཡོད་པ་སང་ན་བསགས་ཏེ་ཡོད་པ་སང་ན་དེ་འབྲས་བུ་ཁྱེད་རང་ང་ཏང་སྨིན་ཏེ་ཡོང་སྟེ་ནོག་ལས་ག་འབྲས་བུ་ཞིག་སྨིན་ཏེ་ཡོང་ན་ཁོ་ལས་པོ་བཅོས་ཏེ་ཡོད་པ་སང་ན་དེ་འབྲས་བུ་ཁྱེད་རང་ང་ཏང་སྨིན་ཏེ་ཡོང་སྟེ་ནོག་མ་གཏོགས་ལས་མ་བཅོས་ཏེ་གལ་ཏེ་བཅོས་ཏེ་ག་མེད་པིན་ན་འབྲས་བུ་ང་ཏང་སྨིན་ཏེ་ཡོང་ཅེས་ཡོད་མེད་ཀྱག་ག་ལས་བཟང་པོ་ཡིན་ནའང་འདྲ་ངན་པ་ཡིན་ནའང་འདྲ། དཔེར་ན་ང་ཏང་དག་ས་འོ་མེ་ཚན་ཏེ་ཀ་ལག་པ་སོང་སྟེ་ལག་པ་སྲེག་ཡོད་ན་ཡང་དེ་ལག་པ་སྲེག་ཅེས་སི་རྒྱུ་ཁྱེད་རང་ང་ཏང་སྐྱེ་བ་སྔན་མ་ན་བསགས་ཏེ་ཡོད་ཀྱག་འོ་ད་དེ་རིང་ང་ཏང་འོ་རྒྱུ་ནོར་ལོངས་སྤྱོད་ཧ་ལས་ཟ་རྒྱུ་འཐུང་རྒྱུ་ཅང་ཕོངས་པ་མེད་པ་དགའ་ཞིང་སྤྲོ་ཞིང་སྐྱིད་པོ་ན་མཉམ་པོ་བཟའ་བཏུང་ལ་ལོངས་སྤྱོད་ཅེས་སི་ང་ཏང་གོ་སྐབས་ཅིག་ཡོད་ན་དེ་ལས་པོ་དེ་ལས་བཟང་པོའང་ཁྱེད་རང་ང་ཏང་སྐྱེ་བ་སྔན་མ་མང་པོ་ཞིག་ན་བསགས་ཏེ་ཡོད་ཀྱག་འོ་ང་ཏང་གཞན་ལ་ཕན་ཐོགས་བཅོ་བ་ལ་སོགས་པ་གཞན་ལ་དེ་ནས་ཟས་སྦྱིན་པ་ལ་སོགས་པའི་ལས་ཤིག་ང་ཏང་བསགས་ཏེ་ཡོད་པ་སང་ན་དེ་འབྲས་བུ་ཁྱེད་རང་ཚེ་འདི་ཀ་ང་ཏང་སྨིན་ཏེ་ཡོང་སྟེ་ནོག་ལེ། སོང་པ་སང་ན་ད་ནང་པ་སངས་རྒྱས་པའི་ཆོས་སི་ནང་ལས་རྒྱུ་འབྲས་ལ་མི་བསླུ་བ་ཟེར་ནོག་ཧ་ལས་རྒྱུ་འབྲས་མི་བསླུ་བ་ཟེར་པོ་ཅིག་ལས་རྒྱུ་འབྲས་འོ་ལས་ཤིག་བསགས་པ་ན་ཕར་ལ་བཟང་པོ་ཡིན་ནའང་འདྲ་ངན་པ་ཡིན་ནའང་འདྲ་འོ་བཟང་པོ་བསགས་པའི་འབྲས་བུ་ལ་རྒྱུ་འབྲས་བུ་བདེ་བ་ཞིག་དང་ངན་པ་བསགས་པའི་འབྲས་བུ་ལ་འབྲས་བུ་སྡུག་བསྔལ་ཞིག་སྨིན་ཅེས་པོ་ཁྱེད་རང་མ་ན་དེ་ན་འཆུག་ས་མེད་ཀྱག་དེ་ན་ནོར་ར་མེད་ཀྱག་དེ་ན་འཁྲུལ་པ་ཡོང་ང་མེད་ཀྱག་འོ་བསླུ་བ་ཡོང་ང་མེད་ཀྱག་སོང་པ་སང་ན་འོ་ལས་མ་བྱས་པ་དང་མི་འཕྲད་ཟེར་ཏེ། འོ་བྱས་པ་ཆུད་མི་ཟ་ཟེར་པོ་ལས་ཤིག་བསགས་ཏེ་ཡོད་མཁན་ཡོད་དང་ཡོད་ཕྱིན་ཆད་ལ་དེ་འབྲས་བུ་ཁྱེད་རང་ང་ཏང་འོ་དེ་ནི་གོད་ལ་ཆ་མེད་ཀྱག་འོ་དེ་འབྲས་བུ་ཁྱེད་རང་མེད་མཁན་ཆ་མེད་ཀྱག་ཁོ་མང་ཉུང་ཅིག་མ་གཏོགས་སྔ་ཕྱི་ཅིག་མ་གཏོགས་ནམ་ཞིག་ང་ཏང་ཡི་ཀ་སྨིན་ཏེ་ཡོང་ངེ་ཞུ་ནོག་སོང་པ་སང་ན་འོ་ད་ཐུབ་པ་སངས་རྒྱས་བཅོམ་ལྡན་འདས་རྣམས་ཀྱིས་འགྲོ་བ་སེམས་ཅན་གྱི་འོ་སྡིག་པ་ཧ་ལས་སྡུག་བསྔལ་གྱི་རྒྱུ་འོ་སྡིག་པའི་ལས་རྣམས་ཆུ་ནང་ཁྲུས་ཏེ་དག་ས་རང་དག་བཏང་ཅེས་ཤིག་མི་རུག་ཞུས་ཏེ་ནོག་ད། ད་འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ། འོ་ད་འགྲོ་བ་སེམས་ཅན་མང་པོ་ཞིག་སྔར་ལས་བསགས་ཏེ་འོ་རང་ཉིད་ད་ང་ཏང་དག་ས་འཁོར་བའི་ནང་འཁོར་རིན་ཅིག་ཏུ་འགྲོ་བ་རིགས་དྲུག་ཧ་ལས། འོ་བདེ་འགྲོ། འོ་དེ་ནས་ལྷ་མི་ལྷ་མ་ཡིན། ངན་འགྲོ། འོ་དེ་ནས་དམྱལ་བ་ཡི་དྭགས་དུད་འགྲོ། རིགས་དྲུག་ག་རུ་སྐྱེས་ཏེ་སྡུག་བསྔལ་ཙམ་ཞིག་མྱོང་ཡོད་ན་ཡང་དེ་སྡུག་བསྔལ་བོ་ཁྱེད་རང་སྐྱེ་བ་སྔན་མ་ན་རང་ཉིད་ཀྱིས་དེ་ལས་བསགས་ཏེ་དེ་འབྲས་བུ་རང་ཉིད་ལ་སྨིན་ཏེ་ཡོངས་ཏེ་ཡིན་པ་སང་ན། དེ་རྣམ་སྨིན་གྱི་འབྲས་བུ་ཁྱེད་རང་འོ་རང་ཉིད་ཀྱི་སྐྱེ་བ་སྔན་མ་ན་བསགས་པའི་ལས་ངན་པ་དང་བྱ་བ་ངན་པ་དང་སྤྱོད་པ་ངན་པ་བསགས་པའི་འོ་ད་འབྲས་བུ་སྡུག་བསྔལ་ག་ཟུག་ཞིག་ཡོད་ན་ཡང་དེ་སྡུག་བསྔལ་ཐམས་ཅད་སངས་རྒྱས་བཅོམ་ལྡན་འདས་ཀྱིས་ང་ཏང་དེ་ནས་ཕྱག་གིས་ཧ་ལས། འོ་སངས་རྒྱས་བཅོམ་ལྡན་འདས་ཀྱིས་འགྲོ་བའི་སྡུག་བསྔལ་བོ་ཁྱེད་རང་འོ་ཕྱག་གིས་ང་ཏང་ཕིངས་ཏེ་འཕངས་བཏང་ཅེས་ཤིག་ཅང་མི་རུག་མོལ་ཏེ་ནོག་དཔེར་ན་ང་ཏང་ལག་པ་ཚེར་མ་ཞིག་ཟུགས་ཏེ་ཡོད་ན་འོ་ང་ཏང་ཚེར་མ་ཕིངས་ཏེ་འཕང་ཉན་ཅེས་ཡོད་དེ་ནོག་ལེ། འོ་ད་དེ་ན་ཙོགས་ལ་སངས་རྒྱས་སིས་ང་ཏང་སྡུག་བསྔལ་བོ་ཁྱེད་རང་དག་ས་རང་ཕིངས་ཏེ་འཕངས་བཏང་ཅེས་ཅང་མེད་མཁན་ཅོ་ཉན་ཅེས་ཤིག་མི་རུག་ཞུ་ནོག་སོང་པ་སང་ན་འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ། གལ་ཏེ་འགྲོ་བའི་སྡུག་བསྔལ་ཕྱག་གིས་སེལ་ན། འོ་ལེ། འགྲོ་བའི་སྡུག་བསྔལ་ཕྱག་གིས་དག་ས་རང་མེད་མཁན་ཅོས་བཏང་ཉན་ཅེས་ཤིག་ཡོད་པིན་ན་ག་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་སྐབས་ལ། སངས་རྒྱས་བཅོམ་ལྡན་འདས་མི་ཡུལ་འཇིག་རྟེན་འདི་ཀ་སྐྱོད་དེ་སྐབས་ལ། འོ་དེ་ནས་འཛམ་བུ་གླིང་འདི་ནང་སྡུག་བསྔལ་ཙམ་ཞིག་མྱོང་མཁན་མེད་ཀྱག་སངས་རྒྱས་བཅོམ་ལྡན་འདས་ལ་འགྲོ་བ་སེམས་ཅན་ཐམས་ཅད་ལ་ག་ཁྱེད་རང་བུ་གཅིག་པའི་ཨ་མ་རང་གི་བུ་ལ་ག་ཟུག་གི་བརྩེ་བ་ཡོད། འོ་དེ་བ་སང་ཚ་ལྷག་པའི་བརྩེ་བ་སྙིང་རྗེ་ཆེན་པོ་ཐུགས་རྗེ་ཆེན་པོ་ཐུགས་རྒྱུད་ལ་ཡོད་པ་སང་ན། སངས་རྒྱས་སི་བདེན་པའི་འགྲོ་བའི་སྡུག་བསྔལ་སེལ་ཅེས་སི་ཁོང་ང་ཐུགས་བསམ་ཡོད་ཀྱག་ད་ཡིན་ནའང་འགྲོ་བའི་སྡུག་བསྔལ་སེལ་ཅེས་སི་ཐབས་ལམ་བོ་ཁྱེད་རང་ཕྱག་གིས་འོ་སེལ་ཉན་ཅེས་མི་རུག་མོལ་ཏེ་ནོག་འོ་འགྲོ་བ་སེམས་ཅན་ལ་སྡུག་བསྔལ་ཡོང་ཅེས་སི་རྒྱུ་འོ་དེ་ནས་ལས་པོ་སྡིག་པ་འོ་ཁྱེད་རང་འོ་དེ་ནས་ཆུ་ནང་ཁྲུས་ཏེ་དག་བཏང་ཉན་ཅེས་ཤིག་མི་འདུག་མོལ་ཏེ་ནོག་ ད་དེ་མེད་ན་ཧ་ལེ་འགྲོ་བའི་སྡུག་བསྔལ་འོ་འགྲོ་བའི་སྡུག་བསྔལ་ཕྱག་གིས་སེལ་ལའང་ནུས་ས་མི་ནུག། འོ་འགྲོ་བ་ལ་སྡུག་བསྔལ་ཡོང་ཅེས་སི་རྒྱུ་མི་དགེ་བའམ་ལས་ངན་པ་དང་འོ་དེ་སྡིག་པ་ཐམས་ཅད་ཆུ་ནང་ཁྲུས་ཏེ་དག་བཏང་ཅེས་ཤིག་མི་རུག་མོལ་ཏེ་ནོག། ད་དེ་མེད་ན་འོ་ན་དེ་ཚང་མ་ག་ཟུག་གི་ཡོངས་ཏེ་ནོག་ཟེར་ན་པོ་ཅིག་ནི་མདང་ང་དང་སྔན་ལ་ཞུ་མཁན་ཙོགས་ལ་འགྲོ་བ་སེམས་ཅན་ལ་བླང་དོར་གྱི་གནས་མ་ཤེས། ཧ་ལེ་གའོ་སྡིག་པ་དེ་སྡིག་པ་ཡིན་པ་ངོ་མ་འཕྲོད། དགེ་བ་དེ་དགེ་བ་ཡིན་པ་ངོ་མ་འཕྲོད། བླང་དོར་གྱི་གནས་ལ་རྨོངས་ཏེ་ཡོད་པ་སང་ན་གཏི་མུག་ལ་རྨོངས་ཏེ་ཡོད་པ་སང་ན་ཨེ་ནི་གཏི་མུག་པའི་དབང་གིས་མ་ཤེས་པའི་དབང་གིས་འོ་དེ་ནི་ག་ལས་ག་ཁེ་ཏེ་ན་ངན་པ་ལ་བཟང་པོ་དང་བཟང་པོ་ལ་ངན་པ་བརྩིས་ཏེ་ཨེ་ནི་ང་དང་ཉོན་མོངས་པའི་གཞན་དབང་དུ་སོང་སྟེ་ལས་སྡིག་པ་མི་དགེ་བ་སྣ་ཚོགས་པ་ཞིག་བསགས་ཡོད་པ་སང་ན་དེ་བསགས་པའི་འབྲས་བུ་ཁེ་ཏེ་ན་འོ་ད་དེ་ནི་ག་སྡུག་བསྔལ་སྣ་ཚོགས་པ་ཞིག་སྨིན་ཏེ་ཡོང་ཡོད་ཀྱག་ལེ། ད་གལ་ཏེ་འགྲོ་བ་སེམས་ཅན་རྣམས་ལ་འོ་དེ་ནི་ག་སངས་རྒྱས་བཅོམ་ལྡན་འདས་ལ་ཡོད་མཁན་ནང་བཞིན་སངས་རྒྱས་བཅོམ་ལྡན་འདས་ཀྱི་ཐུགས་རྒྱུད་ལ་ཅི་ཡོད་ཀྱག་ཟེར་ན། ཁོ་སངས་རྒྱས་ཟེར་མཁན་པོ་ཅིག་སངས་རྒྱས་ཟེར་མཁན་པོ་ཅིག་ཨེ་ནི་ཆོས་ཐམས་ཅད་ཀྱི་གནས་ལུགས་ཐམས་ཅད་འོ་ཕྱིན་ཅི་མ་ལོག་པ་མངོན་སུམ་དུ་གསལ་བར་གཟིགས་པའི་ཐམས་ཅད་མཁྱེན་པའི་ཡེ་ཤེས་སམ་ཡང་ན་ཁོང་གི་རྒྱུད་ལ་རྟོགས་པ་ཞིག་ཡོད་ཀྱག་ལེ། རྟོགས་པ་ཅི་རྟོགས་པ་ཡོད་ཀྱག་ཟེར་ན་ཆོས་ཐམས་ཅད་ཀྱི་གནས་ལུགས་ཕྱིན་ཅི་མ་ལོག་པར་རྟོགས་པའི་རྟོགས་པ། ཆོས་ཐམས་ཅད་མངོན་སུམ་དུ་གསལ་བར་གཟིགས་པའི་རྟོགས་པ། རྣམ་པ་ཐམས་ཅད་མཁྱེན་པའི་ཡེ་ཤེས་ཟེར་མཁན་ནི་འོ་སངས་རྒྱས་བཅོམ་ལྡན་འདས་ཀྱི་རྒྱུད་ལ་རྟོགས་པ་ཞིག་ཡོད་པ་སང་ན་དེ་རྟོགས་པ་ཁེ་ཏེ་ན་ག་བླང་བྱ་ཡིན་ག་དོར་བྱ་ཡིན་ག་བཟང་པོ་ཡིན་ག་ངན་པ་ཡིན་ག་དགེ་བ་ཡིན་ག་མི་དགེ་བ་ཡིན་དེ་དག་ཐམས་ཅད་ཕྲ་ཞིང་ཕྲ་བ་མངོན་སུམ་དུ་གསལ་བར་གཟིགས་སྲིད་པ་སང་ན། ད་གལ་ཏེ་ང་དང་འགྲོ་བ་སེམས་ཅན་ཀུན་ལ་དེའོ་མེད་པ་སང་ན་ཨེ་ནི་གཏི་མུག་པའམ་རྨོངས་པའི་དབང་གིས་ལས་སྣ་ཚོགས་པ་མི་དགེ་བ་སྣ་ཚོགས་པ་ཞིག་བསགས། དེའི་དབང་གིས་སྡུག་བསྔལ་སྣ་ཚོགས་པ་ཞིག་མྱོང་ཡོད་པ་སང་ན་ད་གལ་ཏེ་ཧ་ལེ་སངས་རྒྱས་བཅོམ་ལྡན་འདས་ཀྱི་ཐུགས་རྒྱུད་ལ་ཡོད་པའི་རྣམ་པ་ཐམས་ཅད་མཁྱེན་པའི་ཡེ་ཤེས་པོ་ང་དང་རྒྱུད་ལ་སྤོས་བཏང་ཉན་ཆ་ཞིག་ཡོད་ན། ཨེ་ནི་ང་དང་དེ་ཆོས་ཀྱི་གནས་ལུགས་ཐམས་ཅད་མངོན་སུམ་དུ་གསལ་བར་གཟིགས་པའི་རྟོགས་པ་ང་དང་རྒྱུད་ལ་དག་ས་རང་བཏང་བཏང་ཆ་ཞིག་དང་རྡོག་རྡོག་ག་སྐྱེས་ལ་ཙོགས་བཏང་ང་ཙོགས་ལ་བཏང་བཏང་ཆ་ཞིག་ཡོད་པིན་ན་ཨེ་ནི་ང་དང་རྒྱུད་ལ་ཐམས་ཅད་མཁྱེན་པའི་ཡེ་ཤེས་པོ་ཐུགས་རྒྱུད་ལ་ང་དང་རྒྱུད་ལ་ཡོད་དེ་ང་དང་བླང་དོར་རྣམ་གཞག་མ་རྨོངས་ས་ཨེ་ནི་ལས་འབྲས་ཕྲ་ཞིང་ཕྲ་བ་མངོན་སུམ་དུ་ཨེ་ནི་སྤང་བླང་གསལ་བར་མཐོང་བའི་སྒོ་ན་སྤང་བླང་བཅོ་ཉན་ཆ་ཡོད་ཀྱག་ད། འོ་ཨེ་ནི་དེའང་མི་རུག་མོལ་ཏེ་ནོག། ག་ཟུག་གི་ཟེར་ན་སངས་རྒྱས་བཅོམ་ལྡན་འདས་ཉིད་ཀྱི་རྟོགས་པའོ་ཁེ་ཏེ་ན་ང་དང་རྒྱུད་ལ་སྤོས་བཏང་ཆ་ཞིག་དང་ད་ང་དང་དུས་རྒྱུན་ན་ཟེར་ཆ་མེད་ན་ཊྲན་སི་ཕར་བཅོ་ཉན་ཆ་ཞིག་མེད་ཀྱག་ཞུ་ནོག། འོ་ཕིངས་ཏེ་བཏང་ཉན་ཆ་ཞིག་མི་རུག་མོལ་ཏེ་ནོག། གལ་ཏེ་དེ་ཡོད་པིན་ན་ད་ཡང་ཐབས་ལམ་མ་དྲག་པོ་ཞིག་ཡིན་ཀྱག། མ་བཟང་པོ་ཞིག་ཡིན་ཀྱག། ཅི་ཡ་ཟེར་ན་འགྲོ་བ་སེམས་ཅན་རྣམས་ལ་སངས་རྒྱས་སི་ཐུགས་རྒྱུད་ཀྱི་མཁྱེན་པའོ་སྤོས་བཏང་ཉན་ཆ་ཞིག་ཡོད་པིན་ན་དེའོ་ང་དང་རྒྱུད་ལ་སྐྱེས་ཏེ་ང་དང་འོ་བླང་དོར་གྱི་གནས་ཐམས་ཅད་མངོན་སུམ་དུ་རྟོགས་པའི་སྒོ་ན་བླང་དོར་ལ་ཚུལ་བཞིན་དུ་འཇུག་ཅེས་སི་གོ་སྐབས་ཅིག་ཡོད་དེ་ནོག། ད་འོ་སངས་རྒྱས་བཅོམ་ལྡན་འདས་ཀྱི་ཐུགས་རྒྱུད་ལ་ཡོད་པའི་འོ་རྟོགས་པའམ་ཐམས་ཅད་མཁྱེན་པའི་ཡེ་ཤེས་པོ་ཁེ་ཏེ་ན་ང་དང་རྒྱུད་ལ་སྤོས་བཏང་ཉན་ཆ་ཞིག་ཡང་མི་རུག་མོལ་ཏེ་ནོག། ད་དེ་མེད་ན། འོ་ན་ད་འགྲོ་བ་སེམས་ཅན་རྣམས་ཨེ་ནི་སྡུག་བསྔལ་ལ་ཐར་བའི་ཐབས་མ་ན་མེད་ཀྱག་ག་ཟེར་ན་མེད་པ་ཡང་མ་ནོག་གསུངས་ཏེ་ནོག། ཡིན་ནའང་སངས་རྒྱས་བཅོམ་ལྡན་འདས་རྣམས་ཀྱིས་ང་དང་སྡིག་པ་སྡུག་བསྔལ་ཡོང་ཅེས་སི་རྒྱུ་མི་དགེ་བ་དང་སྡིག་པ་ཆུ་ནང་ཁྲུས་ཏེ་དག་ཅེས་སང་མི་རུག། འགྲོ་བ་སེམས་ཅན་ལ་ལས་ངན་པ་བསགས་ཏེ་སྡུག་བསྔལ་ཙམ་ཞིག་མྱོང་བའི་ནང་དེའོ་ཕྱག་གིས་ཕིངས་ཏེ་འཕངས་བཏང་ཅེས་ཤིག་ཡང་མི་རུག། སངས་རྒྱས་བཅོམ་ལྡན་འདས་ཁོ་རང་གི་ཐུགས་རྒྱུད་ལ་ཡོད་པའི་རྣམ་པ་ཐམས་ཅད་མཁྱེན་པའི་ཡེ་ཤེས་སམ་ཐུགས་རྒྱུད་ལ་ཡོད་པའི་རྟོགས་པའོ་ཁེ་ཏེ་ན་ང་དང་རྒྱུད་ལ་སྤོས་བཏང་ཅེས་ཤིག་ཡང་མི་རུག་མོལ་ཏེ་ནོག། ད་འོ་ན་དེ་མེད་ན་ད་འགྲོ་བ་སེམས་ཅན་རྣམས་འོ་ན་སྡུག་བསྔལ་ལ་ཐར་ཅེས་སི་གོ་སྐབས་ད་མེད་ཀྱག་ག། ཧ་ལེ། འོ་ད་ཐབས་མེད་ཀྱག་ག་ཟེར་ན་དེའོ་མེད་པ་མ་ནོག། ཡོད་དེ་ནོག་གསུངས་ཏེ་ནོག། འོ་ད་ཡོད་དེ་ག་ཟུག་ག་ཡིན་ནོག་ཟེར་ན་པོ་ཅིག་ཨེ་ནི་ཚིག་ཐ་མ་བའི་ཀ་ཆོས་ཉིད་བདེན་པ་བསྟན་པས་གྲོལ་བར་འགྱུར་གསུངས་ཏེ་འདུག་ག་ལེ། འོ་ད་སངས་རྒྱས་བཅོམ་ལྡན་འདས་སིས་འོ་འགྲོ་བ་སེམས་ཅན་རྣམས་སྡུག་བསྔལ་ལ་ཐར་ཅེས་སི་ཐབས། སྡིག་པ་མི་དགེ་བ་མི་བསགས་ཅེས་སི་ཐབས་ལམ་པོ་ཅི་ཡིན་ཀྱག་ཟེར་ན་སངས་རྒྱས་བཅོམ་ལྡན་འདས་སིས་ང་དང་ཆོས་ཤིག་གསུངས་ཏེ་ཡོད་ཀྱག། ཆོས་ཤིག་བསྟན་ཏེ་ཡོད་ཀྱག། འོ་བཀའ་སློབ་ལམ་སྟོན་ཅིག་མཛད་དེ་ཡོད་ཀྱག། འོ་དེ་ཀ་ན་ང་དང་འགྲུལ་ལན་པོ་ཅིག་ཨེ་ནི་ང་དང་སྡིག་པ་མི་དགེ་བ་ཡང་བསགས་ག་མེད་ཀྱག། འོ་སྡིག་པ་མི་དགེ་བ་མ་བསགས་པ་སང་ན་དེ་འབྲས་བུ་སྡུག་བསྔལ་བོའང་མྱོང་དགོས་ས་མེད་ཀྱག། མ་འོས་པ་སང་ན་འོ་ད་འགྲོ་བ་སེམས་ཅན་རྣམས་འོ་དེ་ནི་འཁོར་བའི་ནང་ང་ཐར་ཅེས་སི་ཐབས་ལམ་མེད་པ་མ་ནོག། ཐབས་ལམ་ཅིག་ཡོད་དེ་ནོག། འོ་དོ་ཅི་ནོག་ཟེར་ན་འགྲོ་བ་སེམས་ཅན་ལ་ཆོས་བསྟན་པའི་སྒོ་ནས། འགྲོ་བ་སེམས་ཅན་ཁོ་རང་གིས་དཀའ་ངལ་བར་དོ་བརྒྱབ་པའི་སྒོ་ནས། འོ་ཆོས་ཀྱི་གནས་ལུགས་སྦྱངས། ཆོས་ཀྱི་གནས་ལུགས་ཤེས། ཆོས་ཀྱི་གནས་ལུགས་ཤེས་པའི་སྒོ་ནས། ཨེ་ནི་འགྲོ་བ་སེམས་ཅན་རྣམས་རང་ཉིད་ བླང་དོར་ལ་ཚུལ་བཞིན་དུ་འཇུག་ན། འོ་དེ་ནི་དེ་ཀ་ན་འགྲོ་བ་སེམས་ཅན་རྣམས་ཐར་ཅེས་སི་ཐབས་ཤིག་ཡོད་དེ་ནོག་གསུངས་ཏེ་ནོག། ད་འདི་དཔེར་ན་ག་ང་དང་ཨ་བ་ལེ་ཞིག་ཧ་ལེ་གྲོང་པ་ཞིག་ཡིན་ན་ཨ་བ་ལེ་ཞིག་མ་ཧ་ཅང་ཧ་ལེ་ག་ང་དང་དང་དེ་རིང་ཟེར་ན་མཁས་དབང་མ་དྲག་པོ་ཞིག་ཡང་མེད་ན་པྲོ་ཕེ་སར་མ་མཁས་པ་དྲག་པོ་ཞིག་ཡིན་ན། འོ་ན་ཕྲུ་གུ་འོ་ད་དེ་ནི་ག་ཁེ་ཏེ་ན་ཁོ་རང་ནང་བཞིན་ཅིག་ཡང་ཁོ་རང་ནང་བཞིན་ཅིག་དྲག་པོ་ཞིག་བཅོ་ཡིན་བསམ་ན། འོ་ཨ་བ་ལེས། ཁོ་རང་རྒྱུད་ལ་ཡོད་མཁན་ནི་ག་ཡོན་ཏན་དེ་སློབ་སྦྱོང་ཚང་མ་ཤེས་མཁན་ནི་བསམ་བློ་ཕྲུ་གུའི་རྒྱུད་ལ་སྤོས་བཏང་ཉན་ཅེས་ཤིག་འདུག་ག་མི་འདུག་ག་ལེ། འོ་ཕྲུ་གུ་ལ་འོ་དེ་ནི་ག་ཁེ་ཏེ་ན་དཀའ་ངལ་བར་དོ་ཅི་ཞིག་ཡོང་ན་ཡང་དེའོ་ཨ་བ་ལེ་ཁོ་རང་མཁས་པ་དང་དྲག་པོ་དང་མཁས་དབང་ཡིན་པའི་དབང་གིས་འོ་ཕྲུ་གུ་ལ་དེ་ནི་ག་སྡུག་བསྔལ་ག་ཟུག་ཞིག་ཡོད་ན་ཡང་དེའོ་དེ་ནི་ག་ལག་པ་ནང་ཕིས་ཏེ་ཕངས་བཏང་ཅེས་ཤིག་ཙོགས་ཤིག་འཐེན་བཏང་ཅེས་ཤིག་འདུག་ག་ཟེར་ན་དེའང་མེད་ཀྱག་ག་ལེ། ད་འོ་ན་ཕྲུ་གུ་ཨ་བ་ཁོ་རང་ནང་བཞིན་ཅིག་དྲག་པོ་ཞིག་མཁས་པ་ཞིག་བདེན་པ་མི་ཚད་ལྡན་ཅིག་འགྱུར་བ་ལ་ཐབས་ལམ་མེད་ཀྱག་ག་ཟེར་ན་ཐབས་ལམ་ཡོད་ཀྱག། ཅི་ཡོད་ཀྱག། ཕྲུ་གུ་ལ་ཨ་བས་རང་ཡོད་མཁན་ནི་སློབ་སྦྱོང་པོ་བསླབས་པའི་སྒོ་ནས་ཕྲུ་གུ་ཁོ་རང་སྦྱངས་ཏེ་ཕྲུ་གུ་ཁོ་རང་དཀའ་ངལ་བར་དོ་བརྒྱབ་སྟེ་དེ་ལམ་པའི་ནང་ཡོང་ན་ཕྲུ་གུའང་ཨ་བ་ནང་བཞིན་འགྱུར་ཅེས་སི་གོ་སྐབས་ཡོད་ཀྱག་མ་གཏོགས་འོ་ཕྲུ་གུ་ཨ་བ་ཁོ་རང་ཡོད་མཁན་ནི་ཡོན་ཏན་ཚང་མ་ཨ་ངོ་ཨ་ཊྲན་སི་ཕར་བཅོ་ཉན་ཅེས་ཤིག་དག་ས་རང་སྤོས་བཏང་ཉན་ཅེས་ཤིག་དང་། ཕྲུ་གུའི་མི་ཚེ་གང་མའི་དཀའ་ངལ་བར་དོ་ཁེ་ཏེ་ན་ཨ་བ་ཁོ་རང་སེལ་བཏང་ཉན་ཅེས་ཤིག་ཨི་ཟུག་ཤིག་མི་ཅང་མེད་ཀྱག་ག་ལེ། འོ་ད་ཐབས་ལམ་ཅིག་ཅི་ཡོད་ཀྱག་ཟེར་ན་ཕྲུ་གུ་ལ་ཨ་ངོ་ཨ་སློབ་སྦྱོང་བསླབས་པའི་སྒོ་ནས་ཕྲུ་གུ་ཁོ་རང་སྦྱང་བཅུག་སྟེ་ཕྲུ་གུ་ཁོ་རང་འོ་དེ་ནི་དེ་དཀའ་ངལ་བར་དོ་བརྒྱབ་སྟེ་ཕྲུ་གུ་ཁོ་རང་དེ་ལམ་པའི་ཀ་ན་འགྲུལ་ན། འོ་སློབ་སྦྱོང་གི་ཚིར་ཀ་ཚང་མའི་ལམ་པའི་ཀ་ན་བཅོས་ཏེ་ཁོ་རང་དཀའ་ངལ་བར་དོ་བརྒྱབ་སྟེ་འགྲུལ་ན་ཕྲུ་གུའང་ཨ་བ་ནང་བཞིན་འགྱུར་ཅེས་ཡོད་ཀྱག་ལེ། ད་དེ་ན་ཙོགས་ལ་ང་དང་འགྲོ་བ་སེམས་ཅན་རྣམས་འོ་དེ་ནི་ག་སངས་རྒྱས་ཀྱི་ས་ལ་ཆ་ཉིན་སངས་རྒྱས་ཀྱི་གོ་འཕང་ཐོབ་ཉིན་ཡོད་ན། སངས་རྒྱས་བཅོམ་ལྡན་འདས་སི་བསྟན་མཁན་ནི་ལམ་པའི་ཀ་ན་ང་དང་འགྲུལ་ཏེ་སངས་རྒྱས་བཅོམ་ལྡན་འདས་སི་གསུངས་མཁན་ནི་ཆོས་པོ་ང་དང་ཐོས་པ་བསགས་བསམ་པས་ཡང་ཡང་དཔྱད་སྒོམ་པས་ཉམས་སུ་ལེན་པའི་སྒོ་ནས་ཉིན་མཚན་དབྱེ་བ་མེད་པ་འོ་དེ་ནི་ཆོས་ཚུལ་བཞིན་དུ་ང་དང་སྤྱོད་ན། འོ་ལམ་བླང་དོར་ཚུལ་བཞིན་དུ་འཇུག་ན་འོ་དེ་ནི་ང་དང་སངས་རྒྱས་ནང་བཞིན་འགྱུར་ཅེས་སི་གོ་སྐབས་པོ་དེ་ན་ཡོད་ཀྱག་མ་གཏོགས། འོ་དེ་ནི་སངས་རྒྱས་བཅོམ་ལྡན་འདས་ཀྱིས་འོ་ང་དང་འགྲོ་བ་སེམས་ཅན་ཚང་མའི་སྡིག་པ་ཧ་ལེ་སྡུག་བསྔལ་གྱི་རྒྱུ་སྡིག་པ་འོ་ཁེ་ཏེ་ན་ཆུ་ནང་ཁྲུས་བཏང་ཉན་ཅེས་ཤིག་དང་། དེ་འབྲས་བུ་སྡིག་པའི་འབྲས་བུ་སྡུག་བསྔལ་པོ་ཁེ་ཏེ་ན་ཕྱག་གིས་ཟེར་ནས་འཐེན་བཏང་ཅེས་ཤིག་དང་། ཁོང་གི་ཐུགས་རྒྱུད་ལ་ཡོད་པའི་རྟོགས་པའམ་རྣམ་པ་ཐམས་ཅད་མཁྱེན་པའི་ཡེ་ཤེས་པོ་ང་དང་རྒྱུད་ལ་སྤོས་བཏང་ཅེས་ཤིག་རྩ་བ་ཉིད་ནས་མེད་ཀྱག་ལེ། འོ་ད་མཐའ་མའི་ཀ་གལ་ཆེན་པོ་ཆོས་ཉིད་བདེན་པ་བསྟན་པས་སྒྲོལ་བར་འགྱུར། འོ་ད་འགྲོ་བ་སེམས་ཅན་འཁོར་བ་ན་སྒྲོལ་དགོས་ཟེར་ན་ཆོས་བསྟན་པའི་སྒོ་ནས་ཆོས་གསུངས་པའི་སྒོ་ནས་འགྲོ་བ་སེམས་ཅན་ཁོ་རང་གི་བླང་དོར་ལ་ཚུལ་བཞིན་དུ་འཇུག་པའི་སྒོ་ནས་དེ་ཀ་ན་ཉམས་སུ་ལེན་པའི་སྒོ་ནས་ཁོ་རང་ག་དགེ་སྡིག་བླང་དོར་ལ་ཚུལ་བཞིན་དུ་འཇུག་ན་སྒྲོལ་བའི་ཐབས་ཤིག་འཁོར་བ་ན་ཐར་ཅེས་སི་ཐབས་ལམ་ཅིག་ཡོད་དེ་ནོག་གསུངས་ཏེ་ནོག། འོ་ད་འདི་གསུངས་པ་སང་ན་འོ་ད་ང་དང་ཚང་མས་བླ་མ་དགེ་བའི་བཤེས་གཉེན་དམ་པ་རྣམས་ཀྱིས་འོ་ཆོས་ལ་ཐོས་པ་སོགས་བསམ་པས་ཡང་ཡང་དཔྱོད་སྒོམ་པས་ཉམས་སུ་ལེན་གསུང་དགོས་ཤེས་པོ་འོ་ད་དེ་ན་ཡིན་ཀྱག། ང་དང་རང་ན་རང་གི་དཀའ་ངལ་བར་དོ་བརྒྱབ་སྟེ་འོ་རང་ན་རང་གི་ཆོས་ཀྱི་རྣམ་གཞག་ཤེས་ཏེ་སློབ་སྦྱོང་བཅོས་ཏེ་སྦྱངས་ཏེ་རང་གིས་འོ་ད་དགེ་སྡིག་བླང་དོར་ཧ་ལེ་དགེ་བའི་ཕྱོགས་ཙམ་ཉན་སྒྲུབ། མི་དགེ་བའི་ཕྱོགས་ཙམ་ཉན་འདོར། འོ་དགེ་བ་འོ་ཆུང་ངུན་ཅིག་ཡིན་ན་གསོག། མི་དགེ་བ་ཆུང་ངུན་ཅིག་ཡིན་ན་སྤང་ཅེས་སི་ཐབས་ལ་བརྩོན་ན་འོ་ད་འགྲོ་བ་སེམས་ཅན་རྣམས་འོ་དེ་ནི་ག་ཁེ་ཏེ་ན་ང་དང་འཁོར་བ་ན་ཐར་ཅེས་སི་འོ་ཐབས་སམ་འཁོར་བ་ན་ཐར་ཅེས་སི་གོ་སྐབས་པོ་འོ་དེ་ཀ་ན་ཡོད་དེ་ནོག་ལེ། ད་དེ་ཡོད་པ་སང་ན་འོ་ང་དང་ཚང་མས་འོ་ད་དུས་དང་རྣམ་པ་ཀུན་ཏུ་འོ་ཆོས་ལ་བརྩོན་པ་བཅོས། འོ་ཆོས་ལ་ཐོས་པ་བསགས། ཆོས་ལ་འོ་དེ་ནས་སྒོམ་པ་བཅོས་ཏེ་འོ་ད་རང་རང་གི་ཉན་མཁན་འཇོན་མཁན་སྐྱོགས་མཁན་ག་ཟུག་ཞིག་ཉན་ཡོད་ན་ཡང་འོ་ད་དེ་དག་ཚུལ་བཞིན་དུ་ང་དང་བཅོས་ན་འོ་ད་བདེན་པའི་ཆོས་ཉིད་བདེན་པ་བསྟན་པས་སྒྲོལ་བར་འགྱུར་ཟེར་མཁན་པོ་ང་དང་སྒྲུབ་ཉན་ན་ནོག་ལེ། འོ་དེ་མེད་ན་འོ་ད་ང་དང་ས་ལེ་ག་ཁེ་ཏེ་ན་རང་གི་དཀའ་ངལ་བར་དོ་ཅང་རྒྱབ་མི་དགོས་ཤེས། མི་གཞན་ལ་སྐུལ་ཏེ་མི་གཞན་ནི་བཅོས་དང་དེ་ཀ་ན་ང་དང་དེ་ཙམ་དེ་ཙམ་ཞིག་ཕན་ན་མེད་ཀྱག་ལེ། འོ་སོང་པ་སང་ན་ང་དང་རང་ནང་རང་གི་དོན་དག་ག་འོ་མ་ཎི་ཕྲེང་སྐོར་ཅིག་མ་གཏོགས་མ་བཏོན་ན་ཡང་ང་དང་རང་གི་དོན་ཅེས་དེའང་བསམ་བློ་རྣམ་པར་དག་པའི་ཀུན་ནས་བསླངས་ཏེ། འོ་སངས་རྒྱས་ཆོས་དགེ་འདུན་ལ་དད་པ་དང་ཡིད་ཆེས་ཀྱི་ཀུན་ནས་བསླངས་ཏེ། འོ་དེ་ནས་འོ་ད་དེ་ན་ཙོགས་ལ་ང་དང་དུས་དང་རྣམ་པ་ཀུན་ཏུ་རང་རང་གི་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ཐམས་ཅད་ལ་འོ་དེ་དགེ་བའི་ཕྱོགས་ལ་ཆ་རུག་ག། སྡིག་པའི་ཕྱོགས་ལ་ཆ་རུག་ག། འོ་དེ་ནི་དགེ་བའི་ཕྱོགས་ལ་ཆ་མཁན་པོ་ཧ་གོ་ཡིན་གོ་ཡིན་ཅིག་ན་ད་རུང་ཡང་འོ་སྐུལ་མ་ཡང་ཡང་བཅོས་ཏེ་དགེ་བའི་ཕྱོགས་ལ་བཀོལ་ཅེས། འོ་ད་སྡིག་པའི་ཕྱོགས་ལ་ཆད་ན་ཨེ་ནི་ད་རུང་འོ་ཕྱིན་ཆད་དུ་དེ་ལ་ནམ་ཡང་མི་ཆ་ཅེས། འོ་འདི་ནི་སྡིག་པ་ཡིན་ནོག། འོ་འདི་ལས་པོ་ཀ་ངས་བསགས་ན་ནམ་ཞིག་ན་ཅི་བས་ཏེ་ང་འདི་འབྲས་བུ་ཁེ་ཏེ་ན་སྡུག་བསྔལ་ཅིག་ཡོང་ཅེས་པོ་ཁེ་ཏེ་ན་གཏན་འཁེལ་ཚར་ཏེ་ནོག། ཅི་ཡ་ཟེར་ན་ལས་རྒྱུ་འབྲས་ལ་བསླུ་བ་མེད་ཀྱག་གསུངས་འདུག་ཨ་ཟེར་ཏེ་ནོག། ལས་རྒྱུ་འབྲས་བསླུ་བ་མེད་པ་དེ་སངས་རྒྱས་བཅོམ་ལྡན་འདས་ཀྱིས་མདོའི་ནང་ང་གསུངས་པར་མ་ཟད་དེ་དགོངས་འགྲེལ་གྱི་བསྟན་བཅོས་ཚང་མའི་ནང་ང་འོ་ད་ལས་རྒྱུ་འབྲས་བསླུ་བ་མེད་པ་གསུངས་མཁན་པོ་ཁེ་ཏེ་ན་ང་དང་ད་ཅི་སྔན་ལ་ཞུ་མཁན་ཙོགས་ལ་འོ་ལས་མ་བྱས་པ་དང་མི་འཕྲད། བྱས་པ་ཆུད་མི་ཟ་ཟེར་མཁན་པོ་གསུངས་ཏེ་ནོག་ལེ། འོ་གསུངས་པ་སང་ན་ད་དེ་ལས་འབྲས་འོ་མི་བསླུ་བ་ཡིན་མཁན་པོ་ང་དང་ཧ་གོ་སྟེ་ཨེ་ད་བདེན་པའི་ཧ་ལེ་འོ་ད་ད་ཅི་སྔན་ལ་ཞུ་མཁན་ཙོགས་ལ་འོ་དགེ་བའི་བྱ་བ་འོ་ད་ག་ཟས་ཁམ་གཅིག་སྦྱིན་པ་སྦྱིན་ཅེས་དང་འོ་སྐོམ་ཧུབ་གཅིག་དེ་ནས་གཞན་ལ་འོ་སྟེར་ཅེས་ཡིན་ན་ག་ཟུག་ཞིག་ཡིན་ནའང་འདྲ་འོ་ད་དེ་དག་རེ་རེ་ནང་རེ་རེ་ང་དང་བརྩོན་ཏེ་འོ་དོན་དག་ག་འོ་ང་དང་བསམ་བློ་ཁུར་ཕྱོགས་ཁུར་ལུགས་ཁུར་སྟངས་ཀུན་ཚང་མ་བདེ་མོ་མཉམ་པོ། འོ་བསམ་བློ་ཁུར་ཐོག་ཁུར་ལུགས་ཁུར་སྟངས་ཚང་མ་ཁེ་ཏེ་ན་གཞན་ལ་མགོ་སྐོར་དང་ཧམ་པ་དང་འོ་ཨི་ཟུག་གི་དབང་དུ་མ་ཆ། འོ་དེ་ནས་དུས་དང་རྣམ་པ་ཀུན་ཏུ་འོ་ང་དང་དེ་ནས་དགེ་བའི་ཕྱོགས་ལ་འོ་ཙམ་ངན་བརྩོན་པ་མཛད་ཅེས། ད་མི་དགེ་བའི་ཕྱོགས་ཟེར་ན་འོ་ད་གཞན་ལ་ཁ་ངན་ཚིག་ངན་ཟེར་ཅེས་ཤིག་ཡན་ཆད་ན་བཟུང་སྟེ་འོ་ཙམ་ངན་ང་དང་འདོར་ཅེས། འོ་ཙམ་ངན་ང་དང་སྤང་ཅེས། འོ་ད་དེ་དག་སྤང་ཉན་ན་ཨེ་ནི་བདེན་པའི་འོ་ད་ང་དང་ཡང་བསམ་བློ་རྒྱ་ཆེན་མོ་བཏང་ན་མ་བཏང་ན་འོ་རང་གི་བྱ་བ་ལུས་ངག་ཡིད་གསུམ་གྱི་བྱ་བ་དང་སྤྱོད་པ་ངོ་ལ་རང་གིས་བརྟག་དཔྱད་བཅོས་ཏེ་དགེ་བ་ཡིན་ནོག་ག་མི་དགེ་བ་ཡིན་ནོག། འོ་བླང་བྱ་ཡིན་ནོག་ག་དོར་བྱ་ཡིན་ནོག། བརྟག་དཔྱད་བཅོ་ཡིན་ཅིག་ཨེ་ནི་ལམ་པའི་ཀ་ན་འཇུག་ཉན་ན་ཨེ་ནི་ང་དང་དྲན་དང་ཤེས་བཞིན་བག་ཡོད་ཤེས་རབ་ཀྱིས་ཟེར་ཏེ་ང་དང་དེ་ཡང་ཡོན་ཏན་གཞིར་གྱུར་མའི་སྐབས་ལ་ཞུས་ཏེ་ན་ལེ། འོ་ད་དེ་ན་ཙོགས་ལ་ང་དང་དེ་ནས་ག་ལག་ལེན་སོ་བདུན་མའི་སྐབས་ལ་རང་གི་འཁྲུལ་པ་རང་གིས་མ་བརྟགས་ན། ཆོས་པའི་གཟུགས་ཀྱིས་ཆོས་མིན་བྱེད་སྲིད་པས་ཟེར་ཏེ་ང་དང་གསུངས་ཏེ་ཡོད་ད་ལེ། འོ་ད་དེ་དག་ཚང་མ་འོ་ང་དང་བརྗེད་མ་བཅུག་ག་འོ་དེ་ནས་སློབ་སྦྱོང་ཡང་ཡང་མཛད་དེ་དགེ་སྡིག་བླང་དོར་ལ་དུས་དང་རྣམ་པ་ཀུན་ཏུ་བརྩོན་དགོས་ཤེས་པ་ཁེ་ཏེ་ན་འོ་ད་དེ་རིང་ང་དང་ཡི་ཀ་སངས་རྒྱས་བཅོམ་ལྡན་འདས་རང་ཉིད་ཀྱི་ས་ལས་མདོའི་ནང་འོ་དེ་ནས་ཐུབ་རྣམས་སྡིག་པ་ཆུ་ཡིས་མི་བཀྲུ་ཞིང་། འགྲོ་བའི་སྡུག་བསྔལ་ཕྱག་གིས་མི་བསལ་ལ། ཉིད་ཀྱི་རྟོགས་པ་གཞན་ལ་སྤོ་མི་ནུས། ཆོས་ཉིད་བདེན་པ་བསྟན་པས་གྲོལ་བར་འགྱུར། གསུངས་ཏེ་འདུག་པ་ལེ། འོ་ད་བདེན་པའི་འོ་ད་འདི་ཚིག་ཀུན་ལ་ཙམ་ཞིག་ནུས་པ་མི་ནུག་ད། ཙམ་ཞིག་རྩ་ཅན་མི་ནུག་ད། འོ་ད་སོང་པ་སང་ན་ང་དང་འདི་ཙམ་ཞིག་ང་དང་ཐོས་ཤེས་པོ་སྐལ་པ་བཟང་པོ་ཡིན་བསམ་སྟེ་འདི་ཙམ་ཞིག་ང་ཧ་གོ་ཅེས་པོ་ཡང་ང་བསོད་བདེ་ཅན་ཡིན་བསམ་སྟེ་རང་ན་རང་དགའ་བ་སྒོམ་ཡིན་ཅིག། འོ་རང་ན་རང་སྤོབས་པ་ཡར་རྒྱས་བཏང་ཡིན་ཅིག། ཡང་དེ་ཀ་ན་ང་རྒྱལ་སྐྱེ་དགོས་ཏེ་མ་ནོག་ག་ལེ། འོ་ང་རྒྱལ་ང་དྲག་པོ་ཡིན། འོ་ཁོང་ཚང་མ་དེ་ཟུག་གོ་སྐབས་མི་ནུག། ང་དྲག་པོ་ཡིན། གཞན་ལ་སྣང་ཆུང་བཏང་ན་ཡང་ང་དང་སྙིང་རྗེ་མེད་པའི་རྟགས་ཡིན་ནོག་ག་ལེ། འོ་སོང་པ་སང་ན་འོ་ད་དེ་རིང་ཡི་ཀ་ང་དང་ཚང་པོ་ཡིན། ཨེ་ནི་ཚང་མ་ལ་ཐུགས་རྗེ་ཆེ།